ሓደራ መንእሰይ ንበበቱ ሕልሙ፣ ዓርከ ተመዘናይ ክትቅጽሎ ትልሙ። ወርበኔ። ነቲ ሕዛእቲ። ወርበኔ። ካብቲ ገባቲ። ወርበኔ። ሰናሉ ደንተን በዓል ዋሪ። ሙዴርየት ሰልዓ ሐቆ ሕርየት ምስላ ለትፈናተ አቃሊም ሐቆላ ጸንሐት፣ እሰነት 1989 ክፋል አቅሊም ዐንሰበ እንዴ ገአት እብ ደረጀት ሙዴርየት ተአሰሰት። እትሊ ለሐልፈ ሰኖታት ሑድ ሄኒ ምስል አቅሊም ጋሽ ባርከ ተሓበረት። ምግባይት እዳረት ለሙዴርየት ርከብ እንዴ ገአት፣ ምን ሰነት 1991 ዝያድ ኩሉ ህዬ እብሊ ናይ አዜ ሸክላ ምን ትትአሰስ አስክላ፣ ምስል ሪማ፣ ፊሒናሃ ወመካሪት ምድራ አስክ ዐቦት ትሄርር ህሌት። ሙዴርየት ሰልዓ እት ቀበታ ስዕ እዳረት ዳሕየት፣ 33 ቀርያት ወዝያድ 25 አልፍ ትንፋስ ነብሮ እተ። ለምስለን ትትሓደድ ህዬ፣ እብ ቅብለት ምስል ሙዴርየት አዶብሐ፣ እብ ቅብለት ምፍጋር ጸሓይ ምስል ሙዴርየት ነቅፋ፣ እብ ምፍጋር ጸሓይ ምስል ሙዴርየት ሀበሮ፣ እብ ግብለት ምፍጋር ጸሓይ ምስል ሙዴርየት አስማጥ፣ እብ ግብለት ምውዳቅ ጸሓይ ምስል ሙዴርየት ከርከበት፣ ወእብ ምውዳቅ ጸሓይ ህዬ ምስል ደውለት ሶዳን ለትትሓደድ ሐቴ ምን ፋይሓት ሙዴርያት አቅሊም ጋሽ ባርካ። ለበዝሐው ስካን ለልትረከቦ እታ ወመርከዝ ለሙዴርየት ላታ ርከብ፣ እብ ፈድል ሕርየት ወመትከምካም ምን ወክድ እት ወክድ ዐቦት ወተጠውር ተርኤ ለህሌት መዲነት ተ። እት መደት እስትዕማር ርከብ ወባካታ እብ ዘራ ለልትአመር፣ እብ ዕጨይ ዖበል ወዐቅባ ለትከለለ ሕሊላ፣ መንዘል ወመስከብ ምሕርበት ለዐላ፣ ምግባይ ድገ ሰውረት ፍንገ ሳሕል፣ በርከ ወጀብሀት ሐልሐል እንዴ ገአት ለከድመት ተ። ዘራ ወድዋራ፣ ምን ግራ ከጥ አባይ ልግበእ ሶዳን እብ ጀሀት በርካ ለመጽእ፣ ወምን ጀሀት ሳሕል ወሐልሐል ለልትደሬ ሔልፋይ ገበይ ለለዓርፍ እታ፣ እት ኩሉ እምርት ወስሚት ለዐለት ተ። ዮም ሐቆ ሕርየት ህዬ ምነ ተቅይር ሻፍግ ለአርአያ ወእት ሐቴ ዕምርት ወጋምለት መዲነት ልትዐደያ ለህለያ ሕርየት ለወልደተን መዳይን ኤርትርያ እንዴ ገብአት፣ ምን ቅሩብ ወረይም አዳም እንዴ ሸብባ፣ ሰሩ እግል ግንሐት ወሰሩ እግል ሽቅል ዲብ ወርዳ፣ ሰብአ እት ዐማር ዲብ ዋልዋ፣ ሕኩመት ህዬ ሐሰብ ቅድረታ ለትወድዮ መአሰሳት ክድመት እት ቀድም ዶል ትርኤ፣ ፍሬ ሕርየት ቀሊል ክም ኢኮን ትትየቀን። ዮም ዘራ ሐልፈት ክም ኢመጸት ክማ ልትበሀል፣ በክታ እንዴ ሰና፣ ለቀደም ሕርየት ቀናብል ጥያራት ልትከፍከፍ እቱ ለዐላ እት ከርሳ ክዙን ለህላ መዓድን እት ዐቦታ ወዐቦት ኤርትርያ እደ ዛይደት ወደ ሀላ። ሙዴርየት ሰልዓ እብ ዓመት መካሪት ምድራ ወፍሒናሃ ለሰበበዩ መታክል ዐማር ላኪን ልሳዕ እት አካኑ እንዴ ሀላ፣ ምን እንባተት ሕርየት ለገብአ ለትፈናተ ከደማት እጅትማዒ ሰእየት ለለህይብ ቱ። ከደማት ማይ እትላ ሙዴርየት ረኤና ምን ገብእ፣ ልሳዕ እታ ትትሐዘ ደረጀት ባጽሕ ይሀላኒ። ሰኒ ረያም፣ ፋይሐት ወሽብህ ሰሐራእ ሰበት ተ ህዬ፣ ለከደማት እግል ምደት ለገብእ ሽቅል ክቡድ እት እንቱ ጻንሕ ቱ። አቅለብየተ ሸዐብና ማይ እሙር ቱ፣ 100% ማይ ነዲፍ ሰተ ህለ ይምብልኒ። ላኪን ዲብ እለ 23 ሰነት ለትጋየሰ ምን እለ ሴዕ ደዋሂነ እት ክልኤ ደዋሂ እብ ጀነሬተር ለሸቄ ማይ ከምሰል ሸቀ፣ ዲብ ክልኤ ደዋሂ እብ ሶላር ለሸቄ ማይ ከምሰል ሸቀ፣ ዲብ ሰለስ ደዋሂነ ድሪላት፣ ስስ ድሪል እንደ ተሐፈረየ፣ እብ ድሪል ተጃርብ ናይ ማይ ከምሰል ገአየ፣ እምበልሁመ እብ መገለል ለሸቀየ ሜዳንየት ለትፈግረ እቱ፣ እት ዴበሳታ ወእት ባድን ለሸቀየ ክምሰል ብቱ እዘክር። ለአስክ እላ ገብእ ለጸንሐ ጅህድ፣ እታ ሸዐብ እት ሐቲ አካን ለልትከምከም እቱ ባካት እንደ ገአ፣ እት ክልኤ እዳራት ደዋይሕ እብ ጀነሬተራት፣ እት ክልኤ እዳራት ደዋይሕ እብ ሶላር፣ እብ ሃንድ ፓምፕ እት ሰለስ እዳራት ደዋይሕ፣ ክምሰልሁመ እብ ድሪል ወእብ መገለል ከደማት ማይ ሲቶ ልትሀየብ። እብ አዜመ ዝያድ እግል ልትሸቀ ክምሰልቱ ሐብረ እዳረት ለሙዴርየት ተአክድ። ወእምበል እሊመ ለሸቄ እንዲ ትገብእ፣ መጽናዕቲታት አው ድሩሳት ለትጋየሰ ዲበ ክም ባድን ልጊቴ፣ ሀምበክታ እንዲ ትጋየሰ፣ ሀብት ማይ ለጣብጣመ ለህለው ሙስተቅበል ምስለ አውለውያት ለልጥሬ በርናምጅ ናይ ማይ ምስተቅበል ክም ሀላ እግል እሽረሕ እፈቴ። ሐቴ ለማይ ቅነት መስል ቤሰ ፋም እንደ አቅተሰርኮ። እተ አምኣት ኪሎ ሜተራት ለልትመደድ የም አለቡ ሰሐራእ ለግልቡብ ምድራ ናይ ረድምየት ሸበከት ጽርግያ እግል ተህሌ ጅህድ ጋብእ ቱ። ኸጥ ከረን ዘራ፣ ዘራ አቁርዳት ወብዕድ ሸዐብ ማሉ ወነሐሩ እንደ አትፈረራ ለሸቀዩ፣ ክም ክጡጥ ርከብ ሐምበክታ፣ ርከብ ጠሐራ ወርከብ ዴበሳታ ናይ ዶሉ ሐል ዋዲ ቱ። ምስል ምድን አዩ ምትእሳር ይአል እግሉ ቀደም ህርየት፣ አደ ምን ከረን ለዘራ፣ ምርከድየት ናየ ምዲርየት ለትበጽሕ ገበይ ከምሰል ሀለ እግላ፣ ወምን አቁርደት ለምርከድየተ ምዲርየት ለበጽሕ ገበይ ከምሰልባ ትትወዳ። ካልእ ደዋሒታትነ ኖሱ መሻክል ዐለ። አደ ምስል አቅሊም ወምስለ አቃሊም ወምስለ ምድን ሐቆ ትራከብነ እተ ደዋሒነ ሄነ ህድህድ እግል ልትራከቦ መሻክል ብዙሕ ሰባት ዐለ። ሸዐብ ኖሱ 2019፣ 2018 ድሩሳት እንደ ትጋየሰ፣ ምን ሐምበክተ ለይርከብ፣ ምን ዴበሳተ ለይርከብ፣ ምን ጠሕረ ለይርከብ፣ እሊመ መዋሰላት ዳክልየት፣ ዳክለ ምዲርየት ለተትጋይስ ክም ሀሌት፣ ወእሊ ሄነ ድሩሳት እንደ ትጋየሰ ምስተቅበል፣ ገበይ ምስተቅበል እግል ልግባእ በርናምጅ ምስለ ከስሱ ንትፋህም ለሌነ። ዓመተን ለሸቀ ለትበጽሐ ቅነት መስል። ፍሒና ለምድር ወመንበረት ስብክ ወስግም ለስካን እት ወግም ለአታ፣ በክት ምህሮ እግል ምደት ለገብአ ጅህድ ለልትሐመድ ቱ። ብዝሐ ስካን እታ ለቡ አካናት ሄኒ፣ አርበዕ ረውደት፣ 14 መአንብታይት፣ ሰለስ ምግባይት፣ ሐተ ካልኣይት ደረጀት እብ ዓመት ዝያድ 29 መአሰሳት ተዕሊም በና። ክምሰልሁመ ሐድ 1700 ደረሳይ ሀለው። ዲብ እለ ምዴርየት እላ፣ 89 ዲብ ደዋዬሕ ግርግር ገርሲ ሹሉል ከሰተ ተዕሊም፣ ሐተ እብትዳእየት ወሰዕ ወሰዕ፣ እበ ሐተ እብትዳእየት ዲብ ርከብ ወስመት ታንየተን ዲብ ሕሩም ተሒን ለህይት አስማጠለት። አዘ እንደ ዲብ ሰልዓይት አተበህለቱ ትከሰተ። ሐቆላ ለሄርር ጸንሐ ለተዕሊም እሊ ወለ እምባተት ናዩ እብለን ሰለስ ዳሕየት ዲብ 97 ወ98 ተን በህለቱ። ሐቆሁ እግል ወክድ ለዋለ ናዩ ሽውየ ትካረመ። ዲብ 2006 2007 ካልእ ዶል ቀንጸ። ዲቡመ ከረ ፍቱይ፣ ከረ ባድን ወለመስለን መዳርስ ወረውዳት ትልርከብ፣ ረውደት ናይ ዘረ ኬጂ ልቡለ ለህለው ህተን ከሰተየ። ወለመጃል እዘይድ ጌሰ በህለት። ተዕሊም ረከብነ መድረሰት አጀኒት ምን አወላይ ፈስል እስክ ሳምናይ ፈስል ዲብ እለ አካን እላ ዲብ ዐዲ ደርስ ሀላ ረከብነ መናፊዕነ። ዲብ 2004፣ ምን 2004 እስክ 2019 እብ ብዝሐ ለናይ ተዕሊም መአሰሳት ዲብ እለ ምዴርየት እለ ትከሰተ፣ ዲብ ምዕር ከሰተ በህለት፣ ብዕናይ ምዴርየትነ በህለት ቱ። ዲብ ሀምባክተ ለጊቴ፣ ዲብ ጽሒት፣ ዲብ ገበይ ጸዕዳ፣ አልመህጂ ውልአብ፣ ዲብ ዴባታት በህለት ቱ፣ ሕንድቢት ትከሰተየ። እተ ክምሰልሁመ ዲብ ረውዳት፣ ዲብ ደባደት ወዲብ ቆቆ ወዲብ ሕሩም ከሰተየ በህለት ቱ። ዲብ እለ ናይ ሕሩም አደ ሐልየን ዲብ ምን አወላይ እስክ ሳምናይ ነደርስ፣ ረውደት ከማን ብነ። ዲብ እለን 230 ጣልብ ሀለው ግነ፣ 229 ጣልብ ሀለው ግነ በህለት ቱ። 60 ምግበይ ደረጀት ወ169 ሄኒ እብትዳእየት በህለት ቱ። ምስለ ሪም ናያ መናጥቅ ለሀለ፣ ያኒ፣ ብዝሐ ጣለበት ምስል ብዝሐ ትንፋስ ናይ ሸዐብ ሕውድ እንደ ገአ ልትርኤኒ። እሊ ሰበብ ገብአ፣ ዲበ ረዪም አማክን ክም ናይ ዐሬቡ እንዴ እምቤ ክልኤ ኖቅጣት ዋድያም ህሌነ፣ ዲብ ሽቅሽቅ ወዲብ ርከብ ሕሩም በህለት ቱ። እለን ሄኒ ምን ዕምር 9 እስክ 14 ሰነት ለገብአው ጠለበት ድራሰት ለሐልፈቶም ነአደርስ ህሌነ በህለት ቱ። ሐረ ምኑ ሳልሳይ ከአቅበጽሐው ሱሳይ ዲብ እለ እግል ልሕለፎ በህለት ቱ። ምደት መአሰሳት ተዕሊም ለልትሐመድ ወዝያድ እግል ልጠወር ለቡ ጋር ምንማቱ፣ መሻረከት ደረሳ እግል ትዕበ ላኪን ዝያድ ጅህድ ለአትሐዜ። ለእት ተዕሊም መታክል ትወዴ መናበረት ስብክ ወስግም ናይላ ስካንመ፣ መስተቅበል ለአጀኒት እግል ኢተአብዴ ዋልዴን ሰኒ እግል ልሕሰቦ እተ ለአስትህል። እሊ መአሰሳት እሊ ከፌ ሚ ኢከፌ እምበ ምን ገብእ፣ ሐተ እሊ መአሰሳት እሊ ምን አይ ሓጀት ተዕሊም እንዴ ይሀለ ለቀንጸ እብ ግብአቱ፣ ግሩም እንጃዝ ዲብ ተዕሊም ብጹሕ ሀለ እግል ቲበሉ ትቀድር። ዕን መአሰሳት ዕምሮም እት ምህሮ እት እንቶም እት ምህሮ ለይሀለው ጠለበት ሐድ 4885 ክምሰል ሀለው እትሊ ንኡስ ዞባ አው እትለ ምዴርየት ማርዳ ከዐለ። እብ ዕን ዲቡ ለሻርኮ ጥለበት ዕልብ ርኤካሁ ምን ገብእ ላኪን፣ ወምን ተዕሊም በረ ለህለው እተ ለገብአ ሕፍዝ ርኤካሁ ምን ገብእ ላኪን፣ ልሰዕ ትሩድ ለገአ ሄራር ንዳል እግል አትሐዜ ቱ። ዮማቴኒ እንደ ተዐለመው ዛቱ ዲብ መአሰሳት ናይ ሕኩመት ከማን ፍሬ ናይ እለ መዳርስ ቱ ለሀላ። አሳሰን አቴ የምክን ምን ትርኡ ዲብ ሕክምነ ምን ገብእ፣ ዲብ መድረሰት ምን ገብእ፣ ከምሰሉመ ዲብ እዳረት ናይለ ምዴርየት ለሀለው ኩሎም አጀኒትና ቱ። እሊ ሰበብ እሊ ቱ ንሕነ እት ክል ወደግ መድረሰት ለለአወዴነ። እት ክል ወደግ መድረሰት ሀለ እብለከ እንዴ ሌኮ፣ ለኢትበጽሐ ደዋይሕ ይአለብናኒ። ሰማን ደዋይሕ ተን፣ ኩለን ሰረን አርበዕ ሐምስ ለብዲበን ሀለ። እግልሚ፣ በደል ከምከሞ እንዴ ትቤ፣ ካልእ ከደማት እንዴ አለብከ ዲብ መትከምካም ተህድግ፣ እተ ለህለው ምን ገይሶ፣ ዝያደ ፍገሪት ለአመጽአ ወለሐይስ እንዴ እምቤ። ውዛረት ተዕሊም ወእዳረት አቅሊም አውለውየት እግል ርሱዕ አካናት ዲብ ልብላ በንያሁ ለጸንሐያ ከደማት አዜመ ባጥር ይሀላኒ። እብ አዜ እግል ልትበነ ስታት ጽቡጥ እግሉ ለሀላ መዳርስመ ሀላ። ለስካን ህዬ እግል ልትነፈዕ እቡ ጅህድ እግል ሊደው ትጠለብ። እት ተዕሊም መደረሲን ለገአው፣ እት ሕክምነ ተሐጋገዛይ ኔርስ ለገአው፣ እት እዳረትመ ሐታ መምሕዳራን ፋይናንስ ለገአ ናይ እሊ ምዲርየት ምን እሊ ለፈግራት ፎቅ 34 ነፈር መአሰሳት ናይ ሕኩመት ናይ ዲብ እሊ ምዲርየት ሸቁ ክም ሀለው ወእብላ ወምስተቅበል ሄነ ወስኮ ክምሰል ቀድሮ። ሐተ ለኢዐለት ለትባጽሐ እንታይ ስሁለት ክል ልትቀየም ኢቀድር። ካልእ ሕኩመት እተ ለወዴቱ እንትባህ ዲብ እሊ ብሩር እሊ፣ እሊ ለኢልትበህል እንትባህ ወዴ። መዳርስ ሀላ፣ መደረሲን ሀላ፣ ማዑን ሀላ፣ እብ አውለውያት ከማን ልትጋና። ለቀድየት ዲብ አትፋዝዖ ሸዕብ ሀሌት። እዳረት፣ ጀብሀት፣ አጅህዘት፣ ወዛራት፣ መሕበራት፣ እሎም ለከስስ ጋር ቱ። ክል እንሳን እበ ለወክሉ ወእበ ለቡቱ ዲብ አትፋዝዖት ምጅተማዕ ዶል ካድም እንወዴ፣ መንፈዐቱ እንደ አመረ ጀኒቱ ተዕሊም እግል ልልአክ ቱ፣ ተቅይር ጅዝርት ምጅተማዕ እግል ልምጸእ ቱ፣ ጾር ናይ ሕኩመት ወናይ ብዕድ ምጅተማዕ በደል ገብእ ህኒ ነፍሱ እንደ ጾረ እግል ሊጊስ ለናይ ደንጎበ ሀደፍ ለእግል ልትሐቀቅ ልትከደም እቱ ለሀለ ካድም በህለት። ወበዲር ለዐላሀ መናበረት ምኑ፣ አደ ዮም ለራክባም ለህሌነ ፋኢደት፣ ሐተ መድረሰት ረከብና እብ ቅሩብ፣ ወሐተ ረውደት ረከብና እብ ቅሩብ፣ ወሐተ ክልወት ዋይዳም ህሌና፣ ምስል እንደ ገብአና ለጠገም ክርሐ ልግባእ ወለህይ ልግባእ እት ምስል እንሸቅል ሰበት ህሌና፣ በዲር ለዐልናሁ ምነ ለደረጀት አደ ዮም ተጠውር ባጽሓም ህሌና ወሰነ ህሌና እምብለን። ጠለበት ምን ሕሩም ዲብ ኢሮተ ደርሰ ዐለ። እሎም እተ ወቅተ ሰውረት ለደርሰው ዮም ዲብ አካን ሽቅል ሀለው። ሕዉዳም ቶም እንዲኮ ዲብ ሽቅል ናይ ሕኩመት ለሀለው ቶም ማለት ቱ። ዲብ ተዕሊም ለሀለው፣ ዲብ ካልእ አማክን ለሻቁ ሀለው በህለት ቱ። መጃል ተዕሊም እግል ሰርገሎት ገብእ ለሀላ ጸገም ብዙሕ ቱ። ብንየት መአሰሳት ተዕሊም በኑ ካፊ ክም ኢኮንመ እሙር ወሕቡር ቱ። ሰርገል ተዕሊም እት ብሩር እብ መሻረከት ወእህትማም ኩለን መአሰሳት ሕኩመት እግል ልትዓወት ክም ቀድር ላኪን፣ እትላ ሙዴርየት ዝያድ ልትርኤ። ሕዲነ ናይ መደረሲን ሰበት ልትርኤ፣ ምስል እቅሊም እንደ ትፋህምነ፣ ምስል ለከስሱ እንደ ፋህምነ፣ መደረሲን እትሊ ለሀለው ሐድ 50 መዐልም በስ። አዕዳእ ናይ ወዛረት ድፋዕ እግል ልግብኦ ቀድሮ፣ ለአዛ ወዛረት ድፋዕ፣ ወዛረት ተዕሊም ህቶም እንደ ትፋህመው እግል ለህቡናቶም፣ ለሐተ መክሰብ ናይ እሎም ውላድ ዐድ ቱ። እብሊ ሰበብ እለ ዴመ ለትላከ እበ፣ እሎም እስክ እለ ታምም እግሎም ይሀላነ ለመትዓዳይ ምነ ወዛረት ሐተ እተ ወዛረት ሐተ ለከስሱ እብለ መናሰበት እግል ለዐድዮም። ናየ ትምኔት ሕዱድ አለበ ሰቡ እምበልሆም ግን ነትዓወት ይእንቀድር። እሉ ኩሉ ክእነ ንየት ናዮም ወንየት ናይለ መዐልሚን እትለ ምዴርየት ለሀለው እቦም ገይስ ሀለ ለተዕሊም እንዲኢኮ መረ ክቡድ ቱ ዲብ ምዴርየት ሳላ። ለመናጥቅነ አቅለብየት ነሻጥ ናይ ተዕሊም ይዐለ ዲበ። ዲብ እለን ስኔን እለ 2804 ነፈር እምየት ከምሰል አብደው። ወለዋስለ ክም ሀለው እት ለተአከድነ ተቅይር እትለ ቤት ዝያደ ዲብ ከም ሰነት ምስለ ሀይከል ናየ ምዲርየት፣ ምስለ ድሩፈ ናየ ምዲርየት ትርኤ እንዴ ሀሌከ ቀሊል ኢኮን። መካሪት ምድር ለሙዴርየት ፋይሕ ሰሐራእ ወረይም እንዴ ሳፈርካ፣ ምን ሕድ ለትራየመው ስካን ሑዳም ሌጣ ለትረክብ እቱ ምድር ቱ። ምን ምግባይት መርከዝ ለሙዴርየት አስክ ሕዱድ ሶዳን ሐድ 170 ኪሎ ሜትር ልትመደድ። እት ክእነ ትመሰል ሓለት፣ ሙደርሲን ለባካት ምን ቅድረቶም ወኬን ለወድዉ ጅህድ ህዬ ኦሮት ምነ እህትማም ለለአትሐዝዩ ቱ። እሎም መደረሲን እሎም ለከሌኮ ብገሮም ቱ። ጀመል ረከብከ ምን ገብእ ምን ወእስክ ገይስ፣ ሽናጦም እተ እንደ ጸዐንካሁ እቶም ብገርክም ሕለፎ ትብሉ። እስከ ኢዶል። እስክ እላ እብ ለትፈናተ ማጽዕን ናይ ዐዋዲ ማጥዕን እቡ ትልንገይስ አው ናይ ደዋይሕ። ህቱ ህነ አድግ ወገመል እንዴ ኢገአ ኢተርፍ። ምን እለ እግል ሀምበግተ 150 ኪሎ ሜትር ግቲጊስ፣ ወሰሐረት እተ ግቲጊስ፣ ወማይከ መሐደድ ቱ። ምን ዐንሰበ ሐቆ መልአከ ምን ባድን ቱ ለትመሊ ምን አፍሕሜር። ምን አፍሕሜር ሐቆ መልአከ ምን ከልኡ ምህናጅ ቱ ለትመሊ። እሊ ሙሳፋት እሊ መምክን ክልኦት ሽዳድ ናይ እንሰ እንዴ ትበለጥ ቀይሱ ቅያስ ቱ። እሊ እብ እገር ኢገብእኒ። ምን ዘረ መልአከ ምንገ ምን ዐንሰባ ቱ ለሰተ ካልእ መረት ጠህረ ግቲጊስ። እሊ ስዑበት ሰበት ሀለ፣ ናይ መዋሰላት ቀድየት ወዐል ወአምሰ ለአለበ እግል ትትፋታሕ እትሊ መጃላት እሊ፣ አነ እብለ መናሰበት እለ አትላኪ። ሕሉል ናይ መዋሰላት ለተረደ ጋብእ ልትረከብ እትሊ። ተዕሊም ለኢበጽሐየ እዳረት ደዋይሕ አለቡኒ። ለውሐድ ለብዳ ዲብ ኩሉ ተዕሊም ሰኒ ልትጋየስ ሀለ፣ ኩሉ እንዴ ሸቄከ ሌጠ እንዴ ኢገብእ፣ እንዴ አፍሬከ ውላድ ኖስከ ከማን መንፈዐቱ ለትርኢ ዲቡ ደረጀት ብጽሕ ሀለ። ከዲብለ ምዴርየት እለ ዐን ተዕሊም፣ ተዕሊም ድራሰት ሰኒ ልትጋየስ ሀለ ወብዞሕ ከደማት ናይ ተዕሊም ጋየሰ በህለት ቱ። ተዕሊም አሳስ ዐቦት ወድ አዳም ወደውለት ቱ። ወድ አዳም እብ ገበይ ተዕሊም ቂመት ረክብ፣ መንበረቱ ትሰኔ። ተዕሊሙ እት ብዕዳም አንፋር መጅተማዑ እንዴ ሓለፈ ሄኒ መንበረት ጸሩ ለአሰኔ። ዮም እት ሙዴርየት ሰልዓ ፈዛዐት ተዕሊም እግል ትዕቤ ወቅታ ቱ። አማንቱ መናበረት ለስካን እት ርዕዮ ተአተንክብ፣ ወለእግደ ዔማት እተዮም ላቱ ንዋይ እንዴ ጠለቀው እግል ልንበሮመ ክቡድ ቱ። ለትትሐዘ ደረጀት እግል ትትበጸሕ ላኪን፣ ዋልዴን እት ሐቴ አካን እንዴ ትከምከመው፣ አጀኒቶም እግል ለአድርሶ፣ አዜ ዐውል እግል ልድፍዖ ትጠለብ ምኖም። በዲርመ አዳም ተዕሊም ሰበት ኢዐለ፣ እትለ ከደን ወዴታት ዲቡ ተሸቱት ለዐለ። እት ኢኮን ቀደም ገይስ፣ ከለፍሕም፣ ከቀድር ለልብል አራእ አለብዬኒ። አልሐምዱሊላህ፣ እበ ጃንብ ናይ ሕኩመትና ማሻአላህ ተባረከ ተዕሊም ገአ እግልና፣ ወእብለ ተዕሊምኒ ሂኒ ንትናፋዕ ህሌነ ወቀደም እንገይስ ህሌነ ለልብል አራእ ብዬ። አዜ አርበዕ መድረሰት ትትበናይ ሀለ። ዲብ ዴበ ወዲብ ሀምበክተ ወዲብ ርከብ ወሰክ ወዲብ ጠህረ ወዲብ ፍትወ ሐምስ መድረሰት ልትበናይ ሀለ። ረውደት ሐተ ሌት ብኒት። ሕኩመት ዲበ ሐተ ሰነት እብለከ ሌኮ እትለ ዮም ዓመት ሐምስ መድረሰት ባንየት ህሌት። ምልም ለርኤከ ለአውለውየት ልትርኤከ፣ አውመ ህዬ ለመፍዑል እግል ልግባእ ለተሐዘ ለሀለ እትሊ ሙጅተማዕ እሊ ወሐቅየት ክምሰልቡ ለርኤከ። አዜ ንሕነ የምክን፣ አስክ ክልኤ ስበ ናያ እበ ውዛረት ለልትሀየበነ ዋቀት ነጻባርነ ሐቆሃ እብ ህዝባዊ ሰራዊት እብ ቃስብ ትለነ መጽኢ። አዜ ዲብ እሊ ወቅት እሊ ሰበት ባጽሓም ህሌነ ፍንቱይ ዲብ እለ ለአዜ ህሌነ ሓለት እብ ክምሰልሁ ለታርፋምነ ህለው ጠለበት እግል ነምጽእ በርናምጅ ሀለ እግልነ በህለት ቱ። እት ሙዴርየት ሰልዐ እብ ዓመት ሰለስ መአሰሳት ዓፍየት ሀለያ። ሐተ መርከዝ ዓፍየት እት ርከብ ወክልኤ ዕያደት እት ሕሩም ወጠሐራ። እት ስዕ እዳረት ደዋይሔ 30 አጋር ሐኪም ቴለል ሕክምና ለስካን ደሉ። እብ ዓመት ሐድ 46 ምህንይን ዓፍየት ህለው። ስዕ መምሕዳር ከባቢ ቱ ለህላ ንኡስ ዞባ እሊ። ምንደን ስዕ መምሕዳር ከባቢ ሐተ ማእከል ጥዕና እላ ዲባ ለህሌና ወክልኤ መደበራት ጥዕና፣ ሐተ መደበር ጥዕና ጠሐራ፣ ሐተ መደበር ናይ ሕሩም ለልትበህላ፣ እብ ክልኤ መደበራት ወሐተ ናይ ሄልት ሰንተር እስክ እለ ዮም ሸግ ለጸንሐት ንኡስ ዞባ ተ። አጋር ሐካይም ሄነ ከማን እግለ ለኢትትባጣሕ ወረዪም ለገብአ መጅተማዕ ለእንዴ ትበህለ እስክ ከፍዩ እንዴ ትዳለው ሸቅሎም አፈሾም እንዴ ነሰው ከብድል ሸዕብ እት ቤት ቤት እንዴ ለአቱ ለዐለው ተሐት ልብሎ ዐለው። አስክ ናይ ነዳፈት እማት እንዴ ኢተርፍ ዲብ ኩሉ 10 ቤት ለልትጋየስ መጃል ናይ ዓፍየት ህለ። አጀኒት እግል ሜዳኖም ለነቅሰ ወአይ ሓጀት ከማን እግሎም ለገብእ መጃላት ህለ። ከበርናምጅ ዓፍየት ከማን እበ ገይስ ለህለ ዲብ መርሐለት ሰኔት ባጽሕ ህለ። ወለአግቡይ ለጻብጥ ለህለ ከማን ለተሐመድ ተግሪበ ለቃድር ምስለ ፈትረት ዲብ እስትዕማል ለሓለፍናሁ ብዞሕ ሰኖታት ተአጃግር እንዴ ሌከ ለ30 ሰነት ዲበ ብዞሕ መጃል ናይ እበ ክሱስ ዓፍየት ከማን ለትጋየሰ ወለሻቃ ሀለ እግል ኢበል እቀድር። ምን ቅድረትነ ወለዐል ለገብአው፣ ክምሰል ለትርኢ ለህሌከ ለመርከዝ እለ ምን ከርከበት ረዪም ወምን ሰልዐ ረዪም መዋሰላት ክምሰለ ለአትሐዘ አለቡ፣ እትሳልመ አለቡነ። ሰበት እሊ፣ እብሊ ደብር ህለ ዲቡ እንዴ ጊስነ እትሳል እንወዴ። ሐቆ ትቀደረ ለአምበላንስ እንዴ መጸት፣ ገሌ ሕሙም ነሱ ከተአባጽሑ እግልነ ሐቆ ኢትቀደረ አው ነዳደ ሐቆ ይአለቡ፣ ምስለ ሸዐብ፣ ምስለ ምምሕዳር ንትፋሀም፣ ምስለ ምምሕዳር ምስለ ሸዐብ ልትፋሀም፣ እበ ቅድረቶም መሳዕደት ወዱ እግሉ፣ ወእበ ለሀለያ መካይን ናይ እለ ዐድ ህለያ፣ ወምን በራመ ለመጽአ መካይን ህለያ፣ እበን እንዴ ወዴነ፣ ክምሰል ባጽሕ ወድዩ ለሕሙም በለቱ። እም እትለ ዕያደት እለ እብ ውላደት ለሞተት አለብናኒ፣ ወላ ለእግለ እንዴ ነሓልፍመ እብ ሰኔት ሓለት ተትከሰሰን እንደ በጽሐ እንደ ወልደያ አቃብላነ ገብአው። ክመ እት ለዐል ለትዘከረ፣ እላ ሙዴርየት እላ ሸዕባ ፍንጡር እት እንቱ፣ እት ስብክ ወስግም ነብር ለዐላቱ። ፍሒናሃ ወሪማማ ምነ አግደ መታክል ቱ። እሊ መታክል እሊ እት ከደማት ዓፍየትመ ናዩ ተእሲር ቡ። እት ክእና ለትመስል ቴለል ላኪን፣ እብ ፍንቱይ መደት ወሊድ ሳድፍ ለዐለ ሕማማት እትሊ ወቀት ሐል ረክብ ሀላ። ቀደም እለን ትካላት ጥዕና ለን ልሸገየ ሐራሳት ወዐመሲ ዲብ ቤተን ማይት ዐለየ። ዲብ እሊ ወክድ ለዮም ህሌነ ዲብ ላኪን፣ ምን ሰነት 2000 ንበል 99 እስክ እለ ሓልየን ህሌነ ዲብ 2021 ሞት ሐራስ ወሞት ናይ ዐምሳት ብዙሕ ልትረኤ ህላነ። ለአንቀሰዩ ሰበብ ሄኒ፣ ሐራስ ቀደም ውላዴሃ ዲብ ስሜት ሕክምና ቤተ ሰበት መጽእ ወዲብ ስሜት ሕክምና እንዴ ህሌት ዲብ ሕክምና ሰበት ወልድ፣ ሞት ናይ ሐራስ ወዐምሳት ለዐቢ ወለ ሸቁል ለደውለት ለአናተጅ እለ ክልኤለን ናቅሰያ እብል አነ። መጃል ዓፍየት ምነ ለዐንሁ ምኑ ዮም ደሐን ህሌነ። አጀኒት ወእንስ እቡ ልትዕባ መአነ ምኑ ዲብ እለ አካን እለ ረከብነ ዐድ እምብል። ላኪን ታመት ይህሌት፣ ለጋመት ለህሌት እግል ትትመም እነ ሰእየት እንወዴ ወንጠልብ እንዲኮን፣ ብነ ረከብነ እብ ሕክምነት ደሐን ህሌነ። ምስለ ህድነ ናይ መአሰሳት፣ ምስለ ሬም ናየ ምዲርያት፣ ናየ ደዋሒታትነ ምነ መአሰሰት ትርኢ እንደ ህሌከ፣ ምን ሰነት ለሰነት ተቅይር እንደ ለሐመጽእ ቲ ለገይስ ለህለ፣ ሐተ ፈሀም ናይ ሸዐብነ ለዐል ክምሰል ጌሰ፣ ብክሱስ ሞት አዴን ህጻናን ትብል ለበርናምጅ፣ ምን እለ ሰቦዕ ዮም ሰማን ዮም እንደ ገዐደው አካና መአሰሰት ናይ ተካል ህሌት ዲብል አካን እንደ መጸው፣ ተቅይር ብዱህ ቲ ለትሬከ። እትሊ መናጥቅ ለህሌናሁ ብዝሕ መላርየት ሰበት ዐለት፣ ደም ለትሬ እማት ዛቱ አጀኒተን ለዐብየ ዐለ። ሞት ለበዝሐ እትሊ ምዲርየት ነብር ዐለ። እትሊ ወክድ እሊ ብክሱስ ውላድ ለእግል እም ለሳድፍ መሻክል መረ እንደ ቀልል ገይስ። ሐተ ሐቴ የምክን ዲብ ከደን እብ ሪምና እርድ ወለው ሕማም ወገሌ ሳደፈ ምን ገብእ፣ እብ ሸፋግ ዐረብየት እንደ ጌሰት እለ እምለ ምነ መሻክል ክም ትትነጀ ለትገብእ ህሌት እትሊ ወክድ እሊ። ክማትመ ወለ ካምልመ ምእት ምን ምእት ምን ኢእምብሉ እትሊ ወክድ እሊ፣ መጃል ናይ እማት፣ ሞት ናይ ውላድ ወመሻክል ናይ ውላድ ለሐስል ለዐለ መረ ቃለ ወዲብ ሰኔት ደረጀት ሀለ እብል። ኤርትርያ እት ዓፍየት አጀኒት ዲብ መጃል ፍድኢት ለሰጀለተ ዐውቴ፣ እት ሙዲርየት ሰልዓመ ዐቦት እምጽእ ቱ። ፍድኢት እግል አጀኒት ምን ብዙሕ ሕማማት ለዳፍዕ ከደማት ሰበት ህዬ፣ ፍድኢት ሐቆ ተህየባ ለሙዲርየት እት መጃል ሕክምና ሰእየት እታ ለትሄብ ደረጀት ባጽሐት ክም ህሌት ለለአርኤ ቱ። እሊ ፍድኢት እሊ ምና ትካላት ጥዕና ረዪም ለሀለያ፣ ምና ሕኩማትና ለተሀየበና በክት ናይ አውትሪች ልትበህል ሀላ፣ መካይን ለተዐደና፣ እብ ሐካይም እንደ መጠውና ዲብ ሕዱድ ልንገይሱ ሻሸርየና ለተሀየበና በክት ምን ለዐል ምን ሕኩማትና ሰበት ህላ፣ እሎም እባ እተ ትካል ጥዕና እንደ ለብጥሖ ከእግል ልትፈደኦ ለኢቀድሮመ እት ቤቶም እንደ መጠናሆም ክምሰል ልንፈድኦም ወዴናሆም። እበ ሰበብ እሊ እግል 14 ሕማማት ለ13 ሕማም ለገብእ ሕና ምን ፍድኢት ለልትረከብ መከላከሊ እታ ትካል ጥዕና መጦ ለይሀለውመ ዲብ ቤቶም እንደ በጽሐው ልትፈድኡ ለህለው ለልብል ግምት ብያነ። 97 ሐቴ ይዐለትኒ። ከመዲርየት ትትአሰስ እንደ ዐለት ሐቴ ይዐለትኒ። ሰነት ሰነት እንደ ወስክ ገይስ ክም ሀሌት ወተቅይር ተሐመጽእ ክም ሀሌት ተ ትትርኤኒ። አደ ዲብለ ለሀለ እግልነ ትሕተ ቅርጽ ናይ መአሰሳት ጥዕና ቱ ለመሻክል ለሀለ እግልነ። እለ ትሕተ ቅርጽ ናይ መአሰሳት ጥዕና ዲብ ክሉ ደርብ መሰል ምን እንርእዩ ናይ ጠሐራ እብ መሻረከት ሸዐብ ወሕኩመት ናይ ሕሩምመ ከምሰልሃት። አደለን ሰለስ ለመአሰሳት ዲብ ትሕተ ቅርጺ ምስለ ከስሱ ንትፋሀም ለህሌነ፣ ለሰነት ለአድት መጽእ ተቅይር ጅድሪ ክምሰል መጽእ ተ ለእንጸንሕ። ለባጥረ ሕማማት፣ ሕማም ቲቢ እግል ኢበል ቀድር፣ ካልእ ሕማም ናይ ሸለል ልትረአ ዐለ ቀደም ዘመን፣ እትለ ሓልየን ዮም ህሌነ ዲቡ፣ ሕማም ናይ ሸለል ይሀላኒ፣ ሕማም ናይ ፍዲ ሚዝሮ ቤላ ለልትበህል፣ ናይ ሐሊበ ወሔቄቆ ለልትበህል ሕማማትመ እብ ሰበብ ናይለ ፍዲት ዲብ ዜሮ ደረጀት ባጽሕ ለእግል ኢበል ቀድር። ዲብለ እዳራትነ ጅነ ምን ልትወለድ እስክ ሰነት ባጽሕ ኩሉ ዓይነት ፍዲት እንደ አትመመ ለሐልፍ። እተ ወክዱ ለኢመጽአነ ለዮም አወለይት እንደ አንበትነ እግሉ ሐቆ ሸህር ሐቆ ኢዳግሜነ እግለ እዳረት ነስእሎም። ወድ ፍላን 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 ለልትበህል ጅነ ዐዱ አካን ፍላን ኢመጽአነ እንብሉ፣ ምስለ እዳረት ምስለ አናባሪ እንደ ትፋሀመው ክምሰል መጽእ ወዱ በህለት። እሊመ ኦሮት ኦሮት እብ ናይ ናይ እድንየ ዝሩፍ እብሊ ኢመጽአት እንዲኮን፣ እብ ብዝሐ ኩለን እማት ኖሰን ሀመት እንደ ወደያ ማጽአ ወክታበት ተማም እንገይስ ህሌነ። ምንላ ገአ አካን ለመጽእ ክታበት ለትወጅቡ ጅነ ክታበት እንደ ሀብናሁ ነሓልፉ በለት። ክመ እት ኩለ ኤረትርያ እታ ሙዴርየትመ ፈዛዐት ዓፍየት እግል ወቀሎት ለገብእ ካድም ሀላ። ለስካን እብ ሰበት ሕማማት ወገበይ ዳፍዖቱ ደርስ ሐቆ ተህየበው፣ ለእት መጃል ሕክምና እግል ትትበጻሕ ትትሐዘ ለህሌት ደረጀት ቀላል ገብእ። ለደረጀት እግል ትትበጻሕ ላኪን ሰልፍ ኩሎም ለስካን እት ሐቲ አካን እግል ልትከምከሞ ደሩሪ ቱ። ውዛረት ዓፍየት ምስል አይ በርናምጅ አውለውየት እንተ ሀብያት ለሰሬ ወክምሰሎም ዲብ ሪፍ ለህለያ ወዲብ መዳይን ለህለው ኩሎም አሂድ እንደ አምሰለው ለሪም ልቅረብ ወደግ የምክን ዐረብየት ለኢትበይእ ዲበ ምን ህላመ፣ ዐረብየት አፈ ወደግ እንተ በጥረት ለሐካይም ለወደግ በይኦ። አምዕል ትንሳ ምኖም፣ ክል አምዕል ልንሳ ምኖም፣ አስክ ሐቲ ቤትመ ታርፈት ለህሌት፣ እሊ እንዲ ኢበጽሖ እግል ለአቅብሎ ሰበት አለቦም፣ እብ አይ ቅድረቶም ወምንየቶም ለሸቁ እቱ ለህለው መሰለት። ሸዐብ ለኢለዐርብ ደዋይሕ ዲብ ንኡስ ዞባ አጋር 30 አጋር ሐኪም ለገብኦ፣ ከሱሰን ምነ እግል ሻፍግ ደዋህር እንዴ ረክባ እግል ዕግተ ለቃለ ሕማም ናይ መላርየት ሰበት ህላ፣ እቦም ሰበት ለትሐክም ህላ፣ እተ ወክድ እሊ ደዋ እንደ ሰአና አውመ ሕክምነ እንደ ሰአና እግል ንሙት ለቀድር ህላ፣ እትሊ ንኡስ ዞባ እሊ እግል ኢበል ኢቀድር እትሊ ህሌነ ዲብ ዘመን ዮም። ምዴርየት ሰልዓ እት መትከምካም ስካን ብዙሕ ልትጸበረ ምንመ ሀላ፣ እበ ዶል ዶል ገብእ ለጸንሐ ጅህድ ወአትናያት እተ ለሐልፈ ሰኖታት ፍገሪት ሕድት ርክብት ተ። ሐቲ ምን እለ ፍገሪት ለእት አካናት ተዕዲን ሽቱት ለዐለ ሸዐብ፣ ዮም እት ርከብ ግፍቱ እታ ትትበህል አካን እንደ ትከምከመ ወአብያት እንደ ትበነ እግሉ፣ ከደማት ማይ ሲቶ፣ ተዕሊም፣ ዓፍየት ወለመስሉ ረክብ ሀላ። እብ ፈድል ረቢ ወእብ ፈድል ናይለ መዲርለ ምዴርየት ሄኒ እለ ቃርየት እለ በርናምጅ ብዕድ ብዞሕ ምስለ ሕኩመት ህቱ ለሐስቡ ሰበት ዐለ፣ ለቃርየት ዲበ ወደግ ለሀላ ልግበእ ወለ በረ ለሀላ ልግበእ ብስፍ ዓመ ምስል ኢአጣየስኩመ ምን ገብእ፣ እዴክም ኢትክረው እተ ለልብል በርናምጅ እቡ ለቃርየት ኩለ እግል ትጣየስ ቀድረት በህለት። ምን ሰዋግ ዐረባት ናኢሽ ሐታ ዶደር ለበጽሐው መካኒክ ለገአው፣ አደ ዲብ እሊ ሸሪከት ሰበው ገብኦ መካኒኪን ቶም ለግራጅ ናይ ሸሪከት ጣብጣም ህቶም ቶም። ሀምጸው ወምነ 47 ገብእ ምን አዋልድ አንሳት ሄነ ሽቅል እንቅሆ ነብረ ልሸቄ እንቅሆ ተቅይር ቀደም እለ ምን ቤት ፈግረ ለይአለ ማይቃርብ 47 ቀወምት በላ ደሊ ወክጅዋል ለለአቶ ለፈግሮ ዐደድ አለቦም። እሊመ ጅዱእ ምን እለ ነሻጣት ዲብ እለ 23 ሰነት ለትጋየሳት ለብለ። እምበል እሊ፣ ምን ስካን ለባካት እት ሸሪከት ተዕዲን ዘራ ክም ሸቁ ሰበት ገብአ፣ ሸዐብ ለባካት ምን መትከምካም ለትትረከብ መንፈዓት እግል ለአምር ቃድር ሀላ። እምበላ እት መአሰሳት ተዕሊም፣ እዳረት ወዓፍየት በክት ሽቅል ለረክበው ውላድ ለሙዴርየት፣ ሐድ 25 ሸባብ እት ሸሪከት ተዕዲን ዘራ እት አሽቃል ስዋገት፣ መክነከት፣ ድራውሊኮ፣ ኦፕሬተራት፣ ክም ዶዘራት እተ ለመስል ማሺናት ዐባይ ሸቁ ህለው። ሐድ 84 አዋልድ አንሳትመ ለትፈናተ አሽቃል ናይላ ሸሪከት እንደ ትፈረረያ ወመናበረተን ሳይራ ዶል ትርኤ፣ ፈድል መትከምካም አክል አይ ክምሰልቱ እግል ተአምር ሰዴካ። እሊ በክት ላኪን አዳም እግል ለአትፋገዕ ለቡ ለታርፍ ብዙሕ ቱ። ብዙሕ አማክን ዲቡ፣ ከረ፣ ቢሻ፣ ድጌ፣ ገሌ ገሌ የምክን ለገብአት እግሎም እስምሽኑ አለቡነ። ቀርየት ቆከ ላኪን ለሕኩመት መረ ዋሕድ እንደ ርኤቱ፣ ክምለ መርሐለት ለእለ ትርኤ ህሌከ ለአብያት የምክን እብ ሒለት ናይነ አው ህዬኒ እብ ጂብ ናይነ ምን ነሐድዩ፣ ኦሮት ክልኦት ኢገአው ምን ገብእ ክእነ አብያት እግል ንብኔው ኢቀደርናኒ። ንዋይ እግል ትርኤ ገአከ ምን ገብእ ለመንዐከ አለቡ። ዐድከ ዲብ እለ አካን ዲብ መስከብ ሰኒ፣ አጀኒትከ ዲብ ቤት ሰኒ እንደ ከሬከ፣ ንዋይከ እት አይ አካን ድላም ለዘልመት ዲቡ ሰዐር ለብዲበ እግል ተብጽሕ ለመንዐከ ሸይ አለቡ። እምበል መትከምካም እግል ልትሐቀቅ ለቀድር ዐቦት ይሀላኒ። ሕኩመትመ እት ክል ወደግ ከደማት ብንየት ተሕትየት እግል ትብኔ ኢትቀድርኒ። ለትከምከመ ህዬ ዋጅቡ እግል ልርከብ ወለናቅሰት እግል ትትመም እግሉ ትጠለብ። ሸበከት ለልቡለ ናይ እትሳል አለብነ ህሌነ። ወዘበን ለአዜ ህሌነ እቱ ኩሉ እትሳል ገብአ። ከእሊ ለሕክምነ ለቀደም እለ ሸርሕ ዐልኮ፣ ለሕክምነ እሻረት ተ ለህሌት እንዲኮ አብያት አለበ። በስ ለሰ ሐካይም እብ ንየት ሰሊመት ናየ ሐካይም ወለ ሸዐብ እለ ለለረክበው ዐባይ እንዴ ወደዋ ልቡ ህሌነ ህቱቱ። እለ ንቃጥ ክምሰል እላ ነሀለያ ነቅስ ሰበት ሀለ። እሻረት ተ ለሀለ ምነን እግል ልትመም እግልነ እንጠልብ። ተለፎናት ሞባይል ለከስስ ደዋሒ ርከብ፣ ገሌ አማክን ዲብ ደዋሐት አሕራ፣ ዲብ ሸርዒት፣ ዲብ ህሩም፣ ሐተ እንዴ ተርፍ ዲብ ዴባመ ገሌ አማክን ካስ እብ ገሌ ክምሰል ልትረከብ። ወሙስተቅበል ምስለ ከስስን እንዴ ትፋሀምነ ዲብ ደዋሒ በታተን ለኢአለበን እግል ልሽቆ ከማን በርናምጅ ክምሰል ሀለ እግሉ ሙስተቅበል ምስለ አውለውያት እንዴ ትረአት ለትወሴ። እምበል እሊ ለትሸርሐ ከደማት እጅትማዒ፣ እት መጃል መንገፎ እጅትማዒ ምስል መሻክል ወምስክና ግላለ ልትጻበጥ ሰዳይት ገብእ። እሎም ስካንመ፣ ክመ እት ብዕድ አካናት ኤረትርያ ለሀለ ሸዐብ፣ እግል ሕርየት ዐውል ዳፍዓም ቶም። ብክሱስ ሽኡን እጅትማዕየ እግል መሳኪን፣ እግል አስረ ሹሀዳእ ለትጋየሰ፣ ካሰተን እግል መሳኪን ወእግል ስንኩላን ወአረጋውያን ለልትበህሎ፣ እግሎም ዲብ እለ 23 ሰነት ለትጋየሰ 1,900,000 ተ ለትደፈ። እግል እስር ሹሀዳእ 2,800,000፣ ፎቅ 2,800,000 ክምሰል ደፈ፣ ሐታ 2021 ተ ሰነዳት ናይ እለ ጨንፈር ሻርህ ለርኤ። ካልእ እምበልሁመ ድሩሳት፣ እግል ጽጉማት፣ እግል ለተምሀሮ ለልትጋዩሱ ለዐለው እምበል እሊ መዕደድ ለይአለበ ህሌት። ክመ እት ገሌ ዲብ ገበይ ዐቦት ለህለያ ድወል ለልትረኤ ብዝሓት ሕኩማት፣ እት መዳይን ሌጣ ረዋሺን ወቅጥራን እንዴ በነያ፣ እት ብሩር ወረይም አካናት እግላ ለነብር ሸዐበን ልትረሰዓ። እት ኤርትርያ ላኪን ለሀለ ከደማት ወአርዛቅ ሸዐብ ኤርትርያ እብ መሳዋት እግል ልትካፈሉ ወምስል እብ ሐተ ደረጀት እግል ልዕቤ ካድም ገብእ። ምዴርየት ሰልዐ ህዬ ተአምርታ ናይ እላ ሲያሰት ተ። አውለውየት እግል ብሩር ተ ለልብል ኤታን አው ሲያሰት ሕኩመት፣ ዲብለ ምዴርየት እለ ምርዱይ ቱ ለልብል ወግም እንዴ ገ እስባት ብዬ፣ ዲብ ተዕሊም ቱ ልትሃገ ለህሌኮ። ዲብ ተዕሊም ካፊ መአሰሳት ተዕሊም ሀላ። ካፊ ናዩ መድሙን ዐፈሽ ለሀላ ሀላ ወለኢሀላመ እብ ዶሩ መጢ። ናይ መዕልሚን ቀድየት ክእነ ለብለከ ህሌኮ እብ ገበይ ወኢገበይ ልትፈታሕ ሀላ። ካድም ገብእ ተሎ ምን ሕኩመት ስቱር ኢኮን። ሕኩመት ሲያሰተ ዲብ ብሩር ወተዕሊም ትትመርደ ህሌት ዲብ ምዴርየት ሰልዐ። ለረይም እብ አጋር ሐካይም ቱ ወላ መሳዐዳት ምን ለመጠና ትትበጸሕ ሰበት ሀላ፣ ሕኩመት ዲባ ረይም ለሀላ ብሩር ለሀላ አማክን ሸጌ ህሌት አነ እግል እበል እቀድር። ምና በዲር ለዐልናሁ ክልኤ ዕጽፍ ዮም ጀዲድ ውሱካም ህሌነ ወአዜመ ሄነ እግል ንወስክ ሰብ ሰእየት ሰበት ሕነ። ሓልየን ንሕና ዲባ ወክድ አዜ እንሸጌ ዲብል ህሌነ፣ ሕኩመት ዲብ ናይለ ብሩር ህላ አማክን ጀሀት ሃይበቱ ክም ህሌት ወሸጌ ዲቡ ክምሰል ህሌት አነ እቡ እግል እንሱቅ ቀድር። ምስል እለ ሀይከል ናየ መዲርየትነ ኖስ ለአግቡይ ይሀለዮቱ፣ ምስለ ሬሙ፣ ምስለ ዋቄዕ ናይነ ለዐልነ ዲበ ሰያሰት ኢትተርጀም ዐለት እብል ትረአይ ትለብየ። ለሸቀ ኖስ እሊ ሰያሰት እሊ ወይዐለት ወኢሸቄት ለእብል ትረአይ አነ ብዬ። ሚ ቱ ምስለከ አግቡይ ደርበል መሰል መድረሰት ካልኣይ ደረጀት ዲብ ጠሕረን አትጋይስ ዐልነ። አግቡይ ይዐላኒ ሸዐብ እሊ አስክ ለአፈግር። እሊ አግቡይ እሊ በሀይሊኮፕተር ተ ለትገይስ ዐለ። አግቡይ ሰበት ይአለቡ፣ ከም ወ20 ጅን እግል ይትረፍ፣ ወላ እሊ ብሩር አው በር ሐቁ እግል ልርከብ እንዴ ትበሀለ፣ አስክ አግቡይ ልሸቄመ፣ እብ ሀይሊኮፕተር ጀነራል እንዴ ትጋየሰ ከድም ዐላኒ። አነ ምስለ ቁድረት ለወቅት ወለሀይከል ናየ ምዲርየትናት እንዴ ኢኮን፣ ዝያደ ወበጽሐ ምን እሊ ለሸቄት ካብ ዝያደ ወሸቄና ለልብል ተ ለተቅይም ለብዬ። እግል መሰል፣ 23 ሰነት እቱ፣ ከም ነፈር ምን እሉ መዳርስ ለአድረሰዩ ነጅሐ? እግል ኒበል እንቀድር። 32 ነፈር ምን ፕላስ ዋን እስክ ፕላስ ፎር ለሀለው፣ ምን ሰርቲፊኬት ለቦም እስክ በክላሪዮስ ለሐደረው 32 ነፈር ሀለው። ምን እሎም ሐተ ወለት ትትረከብ እቶም ሐምስ ሐካይም ቶም። ሰለስ ወለት ለልትረከብ እቶም 23 ሄኒ መደረሲን ቶም። ውላድ ዐድ በለት፣ ውላድ ምዴርየት ሰልዐ። አዜ እሎም ዐስራይ ለዐለው እብ ገሌ እንደ ክራሽ እብ ለአመጸው እብ ገሌ ኩሉ ይሀለ ዲቡ። ልስሮዕ ንዙም እብ ዎሮ መቀየሲ ናይ ሕኩመት ማዕሮፊን ለገአው እንጃዝ ቱ ለግኖሱ። እሎም ዲብ ከብዶም ብዳውየት ብቶም፣ መትሃግየት ብዳውየት ለገአው ትግሬመ ሄኒ ብቶም። ኢዘን ማ ተቅደር ተፍርዙ ምን በዕድ፣ ምን ሕድ እግል ትፋርጎም ስዑበት ቱ። ኢዘን እሊ ለእንጃዝ ለሕኩመት ለተሐድዮ አውመ ህዬ ለእንትባህ ለሕኩመት ዲብ ብሩር ለዋድየቱ ናዩ ሄራር ቱ። እት አክር ክም ሙዴርየት ለትከወነት ወስካና እብ ሕደጋት እዴ ለሰምዋ ሙዴርየት ሰልዓ ወባካታ፣ እትሊ እዋን ጠምጠም ሕርየት እግል ተአዳውር ወእግል ትትዐመር ብዙሕ እታ ኢኮን። ሙዴርየት ሰልዓ፣ መዐሳክር ሰውረት፣ መራክዝ እምዳድ፣ ዕያዳት፣ ገራጃት ወብዕድ ለልትረከብ ዲባ ሰበት ዐለት፣ ምን ገጽ አደሓ እብ ጥያራት ሐርብ ዲብ ትትረጀም፣ ለሻፍቅ ዖበላ ዲብ ነድድ፣ ምድራ ጨበል ተሓቱ ለዐል ዲብ ልትበለስ፣ መካሪት ቀናብል ወናፓል እንደ ገአት፣ አደሓ ምድር ፈርሀት ዲብ እንታ ትውዕል እቱ ለዐለት ወክድ እስትዕማር ልትረስዖ አለቡኒ። አደሓ ለየጣማ ኢኮን። ላሊመ፣ ሙናድሊን ኒን እት ልብሎ ሰምወን ለዐሎ አንቶኔቫት፣ ቶጭ እሳት አው ኑር መኪነት እቡ እንደ ተሓበረያ፣ ከፍክፋሁ ለዐለያ ቀናብል ሑድ ይዐላ። እትሊ ባካት እሊ ለትሰበለው ሙናድሊን ወስካንመ ሑዳም ኢኮን። እሊ ኩሉ ላኪን ሕርየት አምጽአ። እለ ጋድም እሊ አያም እስትዕማር ጋድም ወዕጨይቲ ሌጠ ለዐላ፣ ወእብ ዐድሀ ወላሊ ሄኒ እብ ጥያራን ልትለከፍ ለዐላ፣ ወላሊ እሳትከ እንዳ ሀየከ ከማን ድራርከ ለኢትወዴ እተ ወቅት ቱ ለዐለ ቀደም እሊ። አደ ላኪን እሳት ሕደግ ማሻአላ አስክ ኑር ወመዲነት እንተ ገአት ጣንሐትኩም ህሌት እለ ፈድል ፈድል ናይ ሕርየት ቱ ኩሉ። አልሐምዱሊላህ ሕነ ምነ በዲር ለዐልነ ዲብለ ሓለት ናይለ እስትዕማር አውመ ሄነ ወለው ህናመ ናእሽ ንግባእ ኢኮን ለናእሽ እንዴ ህሌነ ለእንፈሙ ለዐልነ ዲቡ የምክን ለሔሰ ጀረታት ባጣም ህሌነ ወቀድ ቀደም እንገይስ ህሌነ እግል ኒበል እንቀድር። እለ ዛቱ እብ ቀሩብ እት ከብደ ለዮም ግሱያም ለህሌነ መዲነት ናይ ርከብ። እሊ ጋድም እሊ እግል ትህርብ ዲቡ ወቤት እግል ትንዳቅ ዲቡ ኢኮነ። እብ ነፈስከ አምዕል ዎሮ ነፈር እግል ትጊስ ዲበ ልትቀደር ይዐላኒ። ላሊ እሳት እንደ ሐየከ ነብረ፣ እብ ሰበብ እስትዕማር፣ ጥያራት ናይ እስትዕማር እሳት እንደ ሐየከ ነብረ እግል ትውዴ ልትቀደር ይዐለ፣ ወአምዕል ከማን እግል ትትሐረክ ልትቀደር ይዐላኒ። ካሰተን እሊ መናጥቅ እሊ ለባድሐ መዐሳክር ናይ ሰውረት ወመአሰሳት ሰበት ዐለ ዲቡ፣ ፈጅር ወምሴ ጥያራት ልትደብደብ ለዐለ መናጥቅ። ከአዜ እለ ምዲርየት እለ እብ ፈድል ሕርየት ለረከብናሁ፣ እግል እሊ እግል ኖስ እለ አዜ ንትሃገብ ለዐልነ መጃል ናይ ተዕሊም፣ መጃል ናይ ዓፍየት ለመስሉ ከደማት እጅትማዕየት፣ ሕርየት ለወልደቱ ቱ እንዲኮ፣ እት እስትዕማር ወለው ሰውረትነ ዐደት ቅድረታመ ምን ትትጋደል፣ እበ ሳድፍ ለዐለ ድሩፍ ወሓለት ለዐለት ሄኒ፣ እሊ ኩሉ ራክባም ይዐልነ። ከብዶሕ ጠምጣም ወሰኔት እብ ክሱስ ሕርየት ዲብ እለን 30 ሰነት ረከብነ። ወናደታት ግምጃ ታሪክ ሪሙ፣ ሕሉም ወፍዩ፣ ጸናቂቁ ዐቅሙ፣ ዝተረግፈ ሽሻይ ዝነጠበ ደሙ፣ ንዋያ ከይጠፍእ ከይኩለፍ ዕማሙ። ሓደራ መንእሰይ ንበበቱ ሕልሙ፣ ዓርከ ተመዘናይ ክትቅጽሎ ትልሙ። ወርበሌ። ነቲ ሕዛቲ ወርበሌ። ካብቲ ገባቲ ወርበሌ። ሰናብ ደንተን በዓል ዋሪ።